ပကူးတိုင်းအရှိချမ်းညောင်လေးပင်ခရိုင်မုံမြို့နယ်မှာအကျန်းဖက်စစ်ကောင်စီရဲ့တိုက်ခိုက်မှုကြောင့်ပြည်သူလူထုကိုပစ်မှတ်ထားပြီးရွာတွေထဲကိုလက်နက်ကြီးရောဒရုန်းတွေနဲ့ပါပစ်ခတ်ခဲ့တာကြောင့်အရက်သား14ဦးတန်ရာရခဲ့သလိုနေအိမ်5လုံးနဲ့စာတင်ကျောင်းတစ်ကျောင်းပျက်စီးခဲ့ပြီးပြည်သူ11ဦးဖမ်းဆီးခံရတယ်လို့ကရင်အမျိုးသားအစည်းအရုံးရဲ့ထုတ်ပြန်ချက်မှာဖော်ပြထားပါတယ်။ဒီကိစ္စနဲ့ပတ်သက်ပြီးတုံ့ပြန်ချက်တီးရဖို့စစ်ကောင်စီရဲ့ပဲခူးတိုင်းပြောခွင့်ရသူတိုင်းစီးပွားရေးဝန်ကြီးဦးတင်ဦးကတယ်လီဖုန်းနဲ့ဆက်သွယ်မေးမြန်းခဲ့ပေမဲ့လက်ခံဖြေဆိုတာမရှိပါဘူး။အကြံဖက်စစ်ကောင်စီတည်ရင်တွေကပြစ်ခတ်နေတာလို့နတ်တန်ကွင်းမျိုးပြည်သူကာကွယ်ရေးတပ်ဖွဲ့ဝင်တဦးကပြောပါတယ်။လက်နက်ကြီးတွေအဓိကပြစ်ခတ်နေတာကနတ်တန်ကွင်းမျိုးကညွတ်ကွင်းအခြေစိုက်ခမရ439နဲ့မုံမြို့နယ်ကခမရ352တည်ရင်တွေကပြစ်တာပါ။ဒါအပြင်မုံမြို့နယ်ကရွာတွေကိုအကျန်းဖက်စစ်ကောင်စီရဲ့လက်နက်ကြီးတွေနဲ့နေတိုင်းပစ်ခတ်နေတာကြောင့်ထွက်ပြေးတိမ်းရှောင်နေရတဲ့ပြည်သူတွေနေတိုင်းတိုးလာနေတယ်လို့ဆိုပါတယ်။ကရင်ပြည်နယ်ကော့ကရိတ်မြို့အမှတ်6ရပ်ကွက်မှာမတ်လ17ရက်နေ့ညနေကဖြစ်တဲ့တိုက်ပွဲအတွင်းလက်နက်ကြီးကြီးကြားရောက်ပေါက်ကွဲတာကြောင့်နေအိမ်80ကျော်မီးလောင်ပျက်စီးခဲ့တယ်လို့ဒေသခံတွေကပြောပါတယ်။အကျန်းဖက်စစ်ကောင်စီတပ်နဲ့ကရင်အမျိုးသားလွတ်မြောက်ရေးတပ်မတော်မဟာမိတ်ပူးပေါင်းတပ်တွေတိုက်ပွဲဖြစ်ပြီးအပြန်အလှန်ပစ်ခတ်ရာကလက်နက်ကြီးကြီးကြပြီးနေအိမ်တွေမီးလောင်ခဲ့တာလို့ဆိုပါတယ်။မတ်လ12ရက်နေ့မှာမီးရှိန်လျှော့သွားပေမဲ့အပီငိမ့်သွားတာမျိုးမဟုတ်ပဲတငွေ့ငွေ့လောင်နေသေးတယ်လို့လုံခြုံရေးအရအမည်မဖော်လိုတဲ့ဒေသခံတဦးကပြောပါတယ်။အခုကတော့မီးတငွေ့ငွေ့ရှိနေတုံးပဲငိမ့်တာတော့မဟုတ်ဘူးဒီမီးကနေပြန်တော့လောင်နိုင်သေးတာပေါ့အမှတ်6ရပ်ကွက်မှာအင်ဂျီ1000ခန့်ရှိပြီးအင်ဂျီစိတ်တလို့ပြင်ထောင်အိမ်များတယ်လို့လဲဆိုပါတယ်ဘယ်အဖွဲ့ကပြစ်လိုက်တဲ့လက်နက်ကြီးကြီးကြောင့်အခုလိုမီးလောင်တယ်လဲဆိုတာကိုတော့တခြားတည်ပြုနိုင်ခြင်းမရှိပါဘူးဒီအခြေအနေနဲ့ပတ်သက်ပြီးတုံ့ပြန်မှုရဖို့အကျန်းဖက်စစ်ကောင်စီရဲ့ကရင်ပြည်နယ်ပြောခွင့်ရသူပြည်နယ်စည်းဝါးရေးဝန်ကြီးဦးစောခင်မောင်မြင့်ကဆက်သွယ်ခဲ့ပေမဲ့လက်ခံဖြေဆိုခြင်းမရှိပါဘူးပြီးခဲ့တဲ့ February 21ရက်နေ့ကလည်းကော့ကရိတ်မြို့တွင်ရက်ကွက်နှစ်ခုကိုစစ်ကောင်စီတပ်ကမီးရှို့တာဒရုန်းကနေဗုံးချတိုက်ခိုက်ခဲ့တာကြောင့်နေအိမ်100ခန့်မီးလောင်ပျက်စီးခဲ့တယ်လို့ဒေသခံတွေကပြောပါတယ်။ကော့ကရိတ်မြို့တွင်မှာတိုက်ပွဲဖြစ်နေတာနှစ်လနီးပါးကြာလာပြီဖြစ်ပြီးတိုက်ပွဲအတွင်းမီးလောင်ပျက်စီးခဲ့တဲ့ဒေသခံတွေရဲ့နေအိမ်400နီးပါးရှိလာသလိုကလေးလူကြီးအမျိုးသမီးအပါအဝင်20ဝန်းကျင်သေဆုံးခဲ့ပြီး20ကျော်ဒဏ်ရာရခဲ့တယ်လို့စစ်ဘေးဒုက္ခသည်အရေးကူညီနေသူတွေကပြောပါတယ်။လက်ရှိတွင်မြဝတီထိုးကော်ကိုးနာဘူးလမ်းကြောင်းအပြင်တခြားလမ်းဖြစ်သည့်မြဝတီကျက်ဥရောင်လမ်းကြောင်းကိုမော်တော်ယာဉ်များပြောင်းလဲသွားလာအသုံးပြုကြတော့လေအဆိုပါကျက်ဥရောင်လမ်းမှာထိုးကော်ကိုးလမ်းပိုင်းထက်ပို၍ကျန်းတန်းလျက်ရှိကြောင်းခရီးသွားလာသူများကပြောသည်ကော့ကရိတ်မြဝတီအာရှကုန်သွယ်ရေးလမ်းမကြီးသွားလာမှုပြတ်တောက်ပြီးနောက်ကုန်တင်ရင်များခရီးတဲ့တင်ကားများပြောင်းလဲအသုံးပြုနေသည့်မြဝတီထိုးကော်ကူးတောင်ပတ်လမ်းမှာလက်ရှိတွင်လမ်းပျက်စီးသဖြင့်ရခင်ထက်မော်တော်ယာဉ်များသွားအလာပုံမှုနည်းပါးလာကြောင်းနေမြေခံတာဝန်ရှိသူများ၏ပြောပြချက်အရသိရသည်ခရီးတဲ့တင်ရင်မောင်းတဦးကအခုကမဖြစ်မနေသွားရမှဒီခရီးကိုသွားနေကြတာပြီးတော့သွားရင်လည်းတာမန်ကားမရဘူးကားလည်းအရန်နာတယ်ကုန်စည်နှုံနဲ့လမ်းကုန်ကြစည်တွေကမလွယ်ဘူးတခါခါသွားရင်ကုန်ကြအရန်များသွားပြီးဆိုရင်ဂေကြီးတွေကုန်များတယ်ကားတွေလည်းပြန်ပြင်ရတယ်အဲ့ဒါကြောင့်ကားတွေကပါသွားတာလည်းပါတယ်2023ခုနှစ်ဒီဇင်ဘာလမှစတင်၍ကရင်အမျိုးသားလူမျိုးရေးတက်မတော်တော်လန်ရေးပူးပေါင်းတက်နှင့်အကျန်းဖက်စစ်ကောင်စီတက်ကြားတိုက်ပွဲပြင်းထန်သည့်အတွက်မြောက်ရီကောဂရိတ်အာရှလမ်းပြတ်တောက်သွား၍ကရင်ငင်းချမ်းရေးကောင်စီထိန်းချုပ်သည့်မြဝတီထိုးကော်ကိုးနာဘူးတောင်ပတ်လမ်းဘက်တွင်ပြောင်းလဲအသုံးပြုသွားလာနေကြရခြင်းဖြစ်သည်ထိုးကော်ကိုးနာဘူးတောင်ပတ်လမ်းရှိလမ်းမိုင်းနေရာအချို့တွင်ပျက်စီးပြီးဖုံထူထက်၍ကားအတက်ဆင်းခက်ခဲသည့်အတွက်လက်ရှိတွင်မော်တော်ယာဉ်အသွားလာရခင်ထက်နီးလာခြင်းဖြစ်ကြောင်းနေမြေခံကရင်ငင်းချင်းရေးကောင်စီပြောခွင့်ရဘူမူကြီးစောကျော်ညွန့်ကပြောသည်အဆိုပါလမ်းကြောင်းကိုပြောင်းလဲအသုံးပြုသည့်2023ခုနှစ်ဒီဇင်ဘာမှစတင်၍လက်ရှိအချိန်ထိတွင်ကားချင်းချင်းတိုက်မိခြင်းကားတိမ်းမောက်ခြင်း၆ထဲတွင်ကားထိုးကြခြင်းများကြောင့်ခရီးသွားပြည်သူ၄ဦးသေဆုံးပြီး၆ဦးထပ်မနေထိခိုက်ဒဏ်ရာရရှိခဲ့ခြင်းရှိကြောင်းလည်းနေမြေခံတာဝန်ရှိသူများကပြောသည်လမ်းတွေကဖုံရမ်းထူတော့တချို့နေရာတွေမှာအတက်ဆင်းခတ်တယ်
南边的高瑞多拉路对什么别无比了，高瑞来标价拉瑞来洗的，不苦恼白多拉内拉拉多多地拉的。托边那的老人别是内地的男的，南边的车过标边后面，十来路上内在撇边，南面模样的人来洗多拉目标到内地。苗里个 Great 阿夏兰变来么喷来奶妈个，多拉不愿开开拉奶浆，不母鸡少叫娘个，皮色表熟的。那时人，蒙吉呢推推欧洲一趟那油嘛，用文的名个嘞，莫拉名苗博，卢西加亚尼亚名人，将他是讲是是牧场乌布里内不得的瓦拉片。那干啥上面个来两天为母面楼上联系将来没有看面个标的蒙蔽呢没了面没有人比给的拉公买马杀鱼将拍摄港西站内一路拉奥坎也得会为面的如年面个潘西比为你清朝母面实在楼上拉将没有看面成嘛第二的没了面没有保人比给的February 拉内三年年年马杀定个将拍摄港西站面内也得会为面个亚青便出地留言名古地嘎便买他潘西比为你清朝母楼上给钱撇地户潘西看留言名内你在读名嘎表弟也哭了将潘西讲是以留言名古地嘎便买他潘西内地留言名地给亚母为留言名大撇交内你的乌人内名你牛母母是内交你们婆罗都是内的乌嘎也哭了套别表述将拍摄的那些人家第一代把乌里马们是内部都罗马都罗尼内天南街的的波比都瑞古照地亚内欧洲大波吉奈年年木瓦拉古建东尼家的的波瓦贝被乌里内马们尼纽巴乌古托西尼家表弟第四木木坦们尼亚托比的脑白路被表扬没艾里脑白路艾里潘西看起的南家瑞马上比肉骨潘达比给的一个所言你要把古纳一脑白脱的如你这样骨是大树上也有马潘比肉为你打呼托你在读个表弟说吧将拍摄港西站内也得会名义潘西金看亚的如你名谈嘛为这里的嘛这等体清朝当看给家长的古人中对读如你名义表示个一样第二的国国人有事基督路路名义你也少欧名你人你说撇西看墓人多人也应阿数名个楼上的户将拍摄港西套看的如母工业上面那名博人瓦拉片表述你多嘞将拍摄港西这个基督你应名你说撇西你墓人不得于得得套他别送西将不如满名一个是表的跟因比呢国国人有博士基督路路名义你应名古将拍摄港西这个实在米秀撇西母娘楼上内章 KAU 个人苗大西用个表述来的前面内人麦超也关系内人龙那社交他们米浪撇西给的路三年也内人嘞麦里也关系内人娘十来米浪转内些撇地户苗看娘个表的个人苗大路苗也这么肉无上的多人也不忘得会内将拍摄港西的独家东拉酒家带回去博内地国国人有博人有感比度名义你也龙邦的亚就米朗别西给比也哭前提明年的独没事呗三来郎转你在撇地户国国人有地大看名个表的带回账特别登上你家的国国人有博士也打比度名义你也名古将拍摄港西的家也哭了看谁谁你说撇西母楼上拉近的多人也应阿祖娘比如这样判地楼上近撇地户 KNU 高格瑞牛内专业母嘎也哭了表的高格瑞牛博人多人也得会内将拍摄港西的度那会是龙尼亚有他的一段你人路路比度拜你一年米朗专母撇博的撇什么米度尼瓦嘎楼上的一个地家没地西亚将高格瑞牛看娘嘎表的国国人有看的有个有人马个将拍摄的国多人也得会高兴你了不都老来没地亚无比度的名字看满哪个而路路的大个将拍摄讲是为事的阿库个特容来那拍龙东就家的带不会来有人马撇的人那集体比你老奶奶为虎标的国国人有呢对于母不如满哪一个是个啥个他过金麦他比楼拉拉的撇撇内谁拉的他个多人也应阿叔个楼上的样盘地比多人也应阿叔的一波比度的面马昂的人骨表面瓦拉片楼大撇得户地亚的
ကျွန်တော်တို့ပြောချင်တာကစကားစားဘက်ကတရင်ထုတ်ပြန်တာကသူတို့ဆိုင်ဝါအနေနဲ့ပဲဖြစ်တယ်ဒေသခံပြည်သူအားလုံးကဘသူလုပ်လဲဆိုတာအားလုံးဝေခွဲလို့ရပါတယ်ပြည်သူတွေကိုကျွန်တော်တို့ဘလို့ကူညီပေးနေတာလဲဆိုတာလည်းပြည်သူသိပါတယ်စကားစားရှုပါတယ်ဆိုတာတသက်ပြေဝနေရှိပါတယ် KNU ကရင်မျိုးသားအစည်းအရုံးကော်သူလေအုပ်ချုပ်နယ်မြေခလဲလွီထူခရိုင်မူးမြို့နယ်နှင့်စောတိမြို့နယ်အတွင်အာနာသိန်းကျန်းဖက်စစ်ကောင်စီတပ်များမှပြည်သူလူထုများနေထိုင်ရာကျေးရွာများအတွင်သို့ပြစ်မှတ်ထားပြီးလက်နက်ကြီးများဒရုန်းများဖြင့်ပစ်ခတ်တိုက်ခိုက်ခဲ့သောကြောင့်နေအိမ်6လုံးစပါးကြီး3လုံးငွားတင်းကုတ်1လုံးထင်းစင်10ကောက်ရိုးတဲ့1လုံးမီးလောင်ပျက်စီးခဲ့ရသည့်အပြင်နေအိမ်များပြားလည်းမီးရှို့ဖျက်ဆီးခြင
ในช่วงนี้มีอาณาจักรพัฒนาการสิ่งเดียวมีเลยเสด็จนายเฉินหลวงในเองจะทำโจชิดิปัจจุบันเจียวอัตวินดูวิญญาณบีในเองมีสิ่งที่สิ่งนี้กูอยู่สังกัดทุนในเองมีมิชชั่นสิ่งเดียดีในทางนี้เสด็จคุณเนี่ยมาสละ เสด็จยันนี่เรื่องเลยทุกเดือนมาประสมยองเจียวอัตวินดีเช่าเสมามาเล่นเนจีนลงอาพิคเคียวันที่สิจียวอัตวินดูจะเอาเป้าเกย์เกียวิมองนาเกาอยู่เลยจะสิเกียดีเป็นยะเป็นสโลเชสัยขมยาเนียเช่าเสลีมาเดียเนเซมามาเล่นเนจีต้องลงพิคเคียวันที่สิจียวอัตวินทำมันจะเอาเป้าเกย์เกียดี เกย์ยูงูยูเนนัยอาณาเต็งเจ้าพัศกังสีเต็มยามะยินได้กงเจียวอัตวินดูทรงยาเพียงอาเจงแค่มีหลังบ่มยาลายเอาเจ้าชาเกย์ตัวจังแต่ยามะเข็นจีอีเอเนสบ้าจีเนยามีโสบ้าจีรูมีหลังจะสีเกย์ยาบีทรงเพียงนอกจากเจ้าชาเกย์ตัวจังที่ยิ้มเป็นไปอีเนเอมีหลังจะสีเกย์ยาดีทุกเพียงอาณาเต็งเจ้าพัศกังสีเต็มยามะอันยาสุเจียวอัตวินดู ทรงเพียงในใจลายเอาเจ้าชาเกบีในแต่งกุญชีอาณาเต็งเจ้าเพศสกังสีเต็มยามะเสด็จมามาเล่นเนจีมียาโก้พิคเคียอันยาสุเจียวอัตวินดูในลงใจเอาเป้าเกย์เกตัวจังแม้ล่าเส้นในยันนี่มันแน่งานายเฉินหนุ่ยยินได้กงเจียวอัตวินดูเสจังทัวเวียบีในมียาอามิชูพิสีเกดี พลูอาจารย์พัศกังสีเดชคันโกงามินีอัตวินได้ไข่ติงไปยาชีอาจารย์พัศเดกะแต่ยาลงได้เลยมียาและเนจีมียาเพียงที่แค่ได้ไข่ก็ยังในเงาจำหาเช่าเนมีพลูอาจารย์พัศกังสีเดชคันโกงามินีอัตวินก็ยังมีดาลุ่มยาวีจำรออุสังโดจำยากะได้ไข่ติงไปยาชีจังตียาดีพลูสคันโกก็ยังจำรอและเอาแขนเสจังกะอุสังได้ไข่ติงไปเขจิมเพียงจังเข้าบราเสจังอีมุยะได้ป่วยเนปัตตโต เดี๋ยวจะเฉลี่ยมีกูเสจ้ามามีดูกามาเปียวสูกุยมีชีเวขับราเตียวเวลุงกุยสามยนามะแต่เดินทุกเย็นมาดาตีเพียจังทูจังขับราแต่เดินทุกเย็นมูกูดาสองสามจ้าสี่ลูจังตียาดีพลูสคันกูได้เชิงกะงามินิตาตาเวลุกอราเสจ้ามามูช่างแม่ทาราชีบาร์เอร่าเดี๋ยวจะเฉลี่ยรีกูกอราเอสามยนากันนี่แต่เดินทุกเย็นมาเมย์ตาจ้ามูลุเอร่ากูเวสองจีบาหูแต่เดินยิมีกะเปียวสูดี อาจารย์พัศกังสีกับพลูสคันโกส่งช่วงตัววีนอกเนี่ยเจ้าแม่เนี่ยจะเนี่ยลงในเจ้าได้ใครมุ่งเนี่ยและเนจีพิคแค่มุ่งเนี่ยอาจารย์พัศเดก้าลูกสองเกบีท้ายเนี่ยมาเนี่ยจะเมื่อสาวพม่าเป็นเป้าเกิดแต่เนี่ยจ้าตียาจังที่ตาปีดูเนี่ยกับเปียวสุดีมันนี่ก็เนี่ยเช่นนายลีเซงอาจจะเจนเนี่ยกูนายจะเจนและเนจีรีและแค่ต่างเป็นอาจารย์พัศเจเต ยากูนายเสงามินเนมาเอาเพิ่มมาแล้วเนจีตรงจีรูยูซาเรียมิวรีมิวเลคังกับเชตันบีปากเวดวาร์เรทายมีมาเนจัดแม่ตรงจุนโอบามาปากเวเรลูยูซาวาร์เรมันนี่ยังกับมิวรีมิวรินแลนด์วีไปทาร์เรแต่มิวลงมิวรีเชตากันเรยาไว้มาเลยเนี่ยปงเจราเรเลทาวเชาเปหูที่ตาปีดูเตอูกับเปียวสุดี ท้ายมีมาเนี่ยจะต้องยิ้มยิ้มกันไปเรื่อยๆแต่เพื่อนมีจังสิบเอ็ดสองปีดูมีทั้งยาบีแต่เพื่อนมีจินทนาเนี่ยต้องยิ้มยิ้มกูเพียร์วีท้ายในเงินเป็นเช่นดูติ่งสองใจเย็นเป็นเส้นในจังที่สี่ยาดี